ܡܝܩܪܐ ܩܫܝܫܐ ܐܠܢ ܥܒܕܝܫܘܥ ܟܗܢܐ ܕܡܪܥܝܬܐ، ܡܝܩܪ̈ܐ ܚܝܕܐ ܠܙܪ، ܡܪܓܪܝܬܐ ܠܝܢܕ، ܟܪܝܢ ܦܬܪܣܘܢ ܡܢ ܓܒܐ ܕܣܘܣܝܠ ܕܝܡܘܩܪܛܢܐ، ܡܝܩܪ̈ܐ ܐܢܕܫ ܓ. ܝܘܗܢܣܘܢ ܘܝܘܗܢ ܟܠܦ ܡܢ ܓܒܐ ܕܡܘܕܪܬ، ܡܝܩܪܐ ܦܝܬܪ ܝܘܗܢܣܘܢ ܡܢ ܡܕܪܫܬܐ ܕܪܝܕܣܟܘܠܐ، ܐܚܘܢܘ̈ܬܝ ܘܚܬܘ̈ܬܝ ܚܕܝܪ̈ܐ، ܐܣܟܘܠܝ̈ܐ ܕܡܕܪܫܬܐ ܕܝܘܠܦܢܐ ܡܫܝܚܝܐ ܘܠܫܢܐ ܐܬܘܪܝܐ، ܘܗܪ ܒܗܝ ܥܕܢܐ ܡܠܦܢܝܬ̈ܐ ܕܡܕܪܫܬܐ، ܒܫܝܢܐ ܒܝܘܟܘܢ. ܪܫܐ ܕܫܢܬܐ ܐܬܘܪܝܬܐ ܚܕܬܐ 6769 ܫܢ̈ܐ، ܗܘܝܐ ܒܪܝܟܬܐ ܠܟܠܘܟܘܢ، ܘܗܘܝܐ ܒܪܝܟܬܐ ܠܟܠܝܗܝ ܒܢܘܢ̈ܐ ܕܥܡܢ ܐܬܘܪܝܐ، ܟܠ ܐܬܪܐ ܕܒܚܝܐ ܝܢܐ، ܘܙܝܘܚܐ ܝܢܐ ܐܗܐ ܙܘܝܚܐ ܐܘܡܬܢܝܐ، ܘܒܘܫ ܙܘܕܐ ܚܕܐ ܡܒܪܟܬܐ ܩܐ ܒܢܝ̈ ܥܡܢ ܐܬܘܪܝܐ ܕܝܠܗܝ ܗܠ ܗܕܝܐ ܒܚܝܐ ܓܘ ܐܬܪ̈ܘܬܢ ܒܪ̈ܝܟܐ، ܓܘ ܐܬܪܐ ܕܥܝܪܩ ܘܣܘܪܝܐ. ܓܡܝܥܐ ܝܘܚ ܐܕܝܘܡ ܩܕ ܙܝܚܚ ܒܐܗܐ ܥܐܕܐ ܩܘܡܝܐ ܕܐܝܬܠܗ ܫܘܦܐ ܓܘ ܠܒܘ̈ܬܐ ܕܟܠܢ، ܘܐܝܟ ܕܝܘܚ ܒܚܙܝܐ ܒܟܠ ܐܬܪܐ ܕܒܗܘܝܐ ܝܘܚ ܓܘܗ ܕܝܗ، ܙܝܘܚܐ ܝܘܚ ܒܚܕ ܐܝܩܪܐ ܘܡܚܙܘܝܐ ܝܘܚ ܩܐ ܕܐܢܝ ܐܬܪ̈ܘܬܐ ܕܒܚܝܐ ܝܘܚ ܓܘܝܗܝ، ܐܚܢܝ ܡܘܕ ܥܡܐ ܡܘܪܕܢܐ ܝܘܚ. ܒܫܝܢܐ ܒܝܘܟܘܢ ܟܠܘܟܘܢ، ܪܫܐ ܕܫܢܬܘܟܘܢ ܗܘܝܐ ܒܪܝܟܬܐ. أهلا بكم، ܢܝ ܒܝܠܟܘܡ. ܗܕܝܐ ܡܫܪܐ ܙܘܝܚܢ ܘܡܩܒܠܚ ܠܐܣܟܘܠܝ̈ܐ ܕܡܕܪܫܬܐ ܕܝܘܠܦܢܐ ܡܫܝܚܝܐ ܘܠܫܢܐ ܐܬܘܪܝܐ ܕܡܪܥܝܬܐ ܕܡܪܝ ܐܣܛܦܢܘܣ ܒܡܕܝܢܬܐ ܕܚܘܦܕܐ ܐܬܪܐ ܕܣܘܝܕ. ܒܚܕ ܟܦܐ ܚܝܠܢܐ ܡܩܒܠܚ ܠܐܣܟܘܠܝ̈ܐ. ܗܠܒܬ ܒܚܕܝܐ ܝܘܚ ܕܝܬܘܢ ܙܝܢܐ ܡܢܝܢܐ ܪܒܐ ܨܦܝܝ. ܐܪܚܢ ܚܒܝܒ̈ܐ ܒܫܝܢܐ ܕܝܘܟܘܢ ܚܕ ܐܕܝܐ. ܗܠܒܬ ܒܚܕܝܐ ܝܘܚ ܕܝܬܘܢ ܙܝܢܐ ܡܢܝܢܐ ܪܒܐ ܨܦܝܝ. ܗܕܝܐ ܟܡܐ ܕܡܨܚ ܡܚܡܚ ܚܕܟܡܐ ܫܬܩܐ ܩܕ ܫܡܥܚ ܠܗܡܙܡܝܬ̈ܐ. ܗܕܝܐ ܒܟܠܚ ܥܡ ܡܠܬܐ ܕܪܒܝ ܩܫܐ ܐܠܢ ܐܒܕܝܫܘܥ ܟܗܢܐ ܕܡܪܥܝܬܐ. ܦܩܕ ܪܒܝ. ܫܠܡܐ ܟܠܘܟܘܢ. ܒܙܘܕܐ ܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܟܠܢ ܠܐܟܐ ܩܕ ܩܡ ܟܠ ܡܢܕܝ ܡܩܪܒܢ ܩܐ ܟܠܘܟܘܢ ܫܠܡܐ ܐܫܘܪܝܐ، ܡܠܝܐ ܡܢ ܚܘܒܐ، ܡܠܝܐ ܡܢ ܗܝܒܝ ܩܐ ܕܥܬܝܕ، ܝܢ مستقبل ܒܘܫ ܨܦܝܝ ܩܐ ܕܐܗܐ ܐܘܡܬܐ ܩܕܝܫܬܐ. ܐܕܝܘܡ ܡܙܝܘܚܐ ܝܠܗ، ܝܢ ܡܙܝܘܚܐ ܝܘܚ ܟܠܢ ܐܝܟ ܒܢܘܢ̈ܐ ܘܒܢܬ̈ܐ، ܠܐ ܠܚܕ ܫܢܬܐ ܘ200 ܘ500 ܘ1000، ܡܙܝܘܚܐ ܝܘܚ ܠ6769 ܫܢ̈ܐ. ܨܠܡܢ ܚܕ شعب ܦܝܫܢܐ، 6700 ܫܢ̈ܐ ܠܐ ܝܠܗ ܚܕܟܡܐ، ܒܕܘܙܘܬܐ ܪܒܐ ܝܠܗ. ܩܐ ܒܘܬ ܗܕܟ ܒܟܠ ܐܝܩܪܐ ܟܠܝܐ ܝܘܢ ܠܐܟܐ ܩܕ ܡܒܪܟܢ ܠܕܐܗܐ ܫܢܬܐ 6769. ܪܒܐ ܝܠܗ، ܠܐ ܝܠܗ ܚܕܟܡܐ، ܠܐ ܝܠܗ؟ ܝܘܚ ܚܕ شعب ܪܒܐ ܥܬܝܩܐ. ܟܠܗ ܡܢܕܝܢ̈ܐ ܓܘ ܕܐܗܐ ܒܪܝܬܐ ܝܠܗ ܦܠܝܛܐ ܡܢ ܐܘܡܬܐ ܕܝܝ، ܡܢ ܐܘܡܬܐ ܐܬܘܪܝܬܐ. ܩܐ ܒܘܬ ܗܕܟ ܪܒܐ ܓܪܓ ܗܘܐ ܠܢ ܫܘܗܪܐ ܒܓܢܢ ܩܕ ܝܘܚ ܐܬܘܪ̈ܝܐ، ܠܐ ܢܚܦܚ ܕܗܘ ܡܢܕܝ. ܟܠ ܫܘܗܪܐ ܐܡܪܚ ܡܕܚ ܩܕ ܝܘܚ ܐܬܘܪ̈ܝܐ. ܘܗܘ ܡܢܕܝ ܒܘܫ ܨܦܝܝ ܝܠܗ ܩܕ ܥܒܕܚ ܠܗ ܩܐ ܐܘܡܬܢ، ܐܝܟ ܕܐܕܝܘܡ ܡܪܢ ܗܘܐ ܩܡ ܥܕܢܐ ܕܝܢܐ ܡܨܘܬܐ. ܐܕܝܘܡ ܠܐ ܝܘܚ ܡܨܝܐ ܥܒܕܚ ܐܢ ܡܢܕܝܢ̈ܐ ܕܐܒܗ̈ܬܢ ܝܠܗ ܥܒܝܕܐ ܠܗ، ܥܠܬܐ ܕܦܫܡܬܐ ܝܠܗ. ܐܝܢܐ ܠܐ ܩܛܥܚ ܠܣܒܪܐ ܕܝܢ، أمل ܕܝܢ، رجاء ܕܝܢ ܠܐ ܩܛܥܚ ܠܗ. ܗܘ ܡܢܕܝ ܕܡܨܚ ܥܒܕܚ ܠܗ ܩܐ ܕܐܗܐ ܐܘܡܬܐ ܩܕܝܫܬܐ ܝܠܗ، ܐܢܐ ܚܫܒܢ ܒܚܝܠܝ ܝܠܗ ܬܪܝ ܡܢܕܝܢ̈ܐ ܪܒܐ ܐܢܢܩܝܐ ܝܠܗ ܕܥܒܕܚ ܠܗ. ܡܢܕܝ ܩܕܡܝܐ ܝܠܗ، ܚܕ ܡܢ ܕܐܢ ܡܢܕܝܢ̈ܐ ܕܚܕ ܐܘܡܬܐ ܩܕ ܦܝܫܐ ܝܠܗ ܠܫܢܐ. ܐܝܬܠܢ ܠܫܢܐ، تاريخ ܕܝܗ، ܬܫܥܝܬܐ ܕܝܗ ܒܕܝܪܐ ܝܠܗ 7000 ܫܢ̈ܐ. ܐܕܝܘܡ ܝܘܡ ܡܨܘܬܚ ܠܗ ܗܘ ܠܫܢܐ. ܚܕ ܡܢ ܕܐܢ ܡܢܕܝܢ̈ܐ ܝܠܗ ܩܕ ܡܚܡܚ ܠܗ ܗܘ ܠܫܢܐ. ܡܠܦܚ ܩܐ ܒܢܘܢ̈ܢ ܠܫܢܐ ܕܓܢܢ، ܠܐ ܢܚܦܚ ܒܝܗ، ܠܐ ܐܡܪܚ ܡܘ ܥܒܕܚ ܒܝܗ، ܡܘ ܒܢܦܠ ܠܢ، ܡܘ ܡܨܚ ܥܒܕܚ ܒܠܫܢܢ. ܠܐ، ܪܒܐ ܡܢܕܝܢ̈ܐ ܡܨܚ ܥܒܕܚ ܒܠܫܢܢ. ܐܕܝܘܡ ܢܘܟܪ̈ܝܐ ܩܪܝܐ ܝܠܗ ܠܫܢܐ ܕܝܢ ܩܕ ܝܠܦܝ ܠܗ ܓܘ ܒܝܬ ܨܘܒܐ، ܓܘ جامعات الدنيا ܡܩܪܘܝܐ ܝܠܗ ܠܫܢܐ ܐܬܘܪܝܐ ܩܕ ܝܠܦܝ ܠܗ ܐܢܫ̈ܐ ܐܚܪ̈ܢܐ. ܘܐܚܢܢ ܐܝܬܠܢ ܐܘܐ ܠܫܢܐ. ܩܡܘ ܠܐ ܡܠܦܚ ܠܗ ܩܐ ܒܢܘܢ̈ܢ؟ ܡܘܕܝ ܝܠܗ مانع، ܡܘܕܝ ܝܠܗ ܕܪܩܘܒܠܘܬܐ ܩܕ ܐܚܢܝ ܡܠܦܚ ܠܗ ܠܫܢܢ ܩܐ ܒܢܘܢ̈ܢ؟ ܐܝܐ ܚܕ. ܪܒܐ ܓܪܓ ܐܟܠܚ ܚܕ ܡܢܕܝ. ܟܠ ܡܢܕܝ ܠܐ ܡܨܚ ܥܒܕܚ، ܐܝܐ ܡܨܚ ܥܒܕܚ ܠܗ. ܝܠܗ ܚܕ ܡܢܕܝ ܩܕ ܡܕܥܪܚ ܚܕ ܡܢܕܝ ܙܥܘܪܐ ܡܢ ܨܦܝܘܝܬ̈ܐ ܕܐܒܗ̈ܬܢ ܩܡ 7000 ܫܢ̈ܐ. ܘܡܢܕܝ ܬܪܝ ܝܠܗ ܪܒܐ ܐܢܢܩܝܐ، ܐܘܦ ܗܘܝ ܚܙܢܐ، ܡܢ ܣܒܒ ܐܝܓܗ ܕܥܒܕܢ ܡܬܐ ܕܒܢܘܢܝܟܘܢ، 99 ܓܘ 100 ܡܥܡܕܢ ܠܗ ܒܫܡܢ̈ܐ ܕܢܘܟܪ̈ܝܐ. ܘܪܒܐ ܝܩܝܬܐ ܐܠܝ، ܐܝܓܗ ܕܐܬܢ ܗܘ ܝܠܐ ܙܥܘܪܐ ܡܫܚܢܐ ܘܐܡܪܢ ܩܐ ܛܘܦܣܐ ܦܐܫ ܡܫܝܚܐ ܦܠܢ، ܘܗܝ ܨܠܘܬܐ ܕܐܡܪܢܗ، ܘܐܝܓܗ ܕܡܛܡܫܢܗ ܓܘ ܡܝܐ ܦܐܫ ܥܡܝܕܐ ܦܠܢ. ܗܠ ܗܕܝܐ ܝܥܢܝ ܒܨܘܪܐ، 99 ܓܘ 100، 1 ܓܘ 100 ܐܡܝܪܢ ܐܫܘܪ ܝܢ ܢܝܢܘܣ ܝܢ ܣܪܚܕܘܢ ܝܢ ܢܝܢܒ ܝܢ ܢܝܢܘ، ܟܠ ܡܢܕܝ ܝܠܗ ܐܢܐ ܫܡܢ̈ܐ ܕܐܝܬܠܢ ܪܒܐ. ܪܒܐ ܒܨܘܪܐ ܝܘܢ ܡܢ ܕܐܢܐ ܫܡܢ̈ܐ. ܪܒܐ ܐܡܪܢ ܐܝܓܗ ܕܥܒܕܢ ܡܬܐ. ܐܝܢܐ ܠܐ ܡܨܚ، ܐܚܢܢ ܠܐ ܡܨܚ ܫܩܠܚ ܠܗ ܫܡܐ ܗܝ ܥܕܢܐ. ܩܐ ܒܘܬ ܗܕܟ ܠܫܢܢ ܡܚܡܚ ܠܗ، ܘܫܡܢ̈ܐ ܕܒܢܘܢ̈ܢ ܗܝܡܢܬܝ ܐܠܝܟܘܢ، ܩܕ ܐܝܓܗ ܕܒܢܘܢ̈ܢ ܐܙܠ ܚܕ ܕܘܟܬܐ ܒܪܘܢܢ، ܡܘ ܫܡܘܟ؟ ܕܐܡܪ ܐܫܘܪ. ܐܫܘܪ، ܡܘܕܝ ܝܠܗ ܗܘ ܫܡܐ؟ ܕܐܡܪ ܝܗܘܐ ܚܕ ܡܠܟܐ ܐܬܘܪܝܐ. ܡܘܕܝ ܝܠܗ ܫܡܐ ܕܒܪܘܢܘܟ؟ ܢܝܢܘܣ. ܢܝܢܘܣ، nice name ܝܠܗ، ܒܣ ܬܙܐ ܝܠܗ. Okay، ܡܘܕܝ ܝܠܗ ܡܥܢܝܐ ܕܢܝܢܘܣ؟ ܗܝܡܢ ܢܝܢܘܣ ܝܗܘܐ ܚܕ ܡܠܟܐ ܐܬܘܪܝܐ. ܝܥܢܝ ܥܒܕܐ ܝܘܚ ܚܕ خدمة ܙܥܘܪܬܐ ܩܐ ܕܐܗܐ ܐܘܡܬܐ ܐܬܘܪܝܬܐ. ܡܘܕܝ ܫܡܐ ܕܒܪܬܘܟ؟ ܫܡܝܪܡ. ܒܣܝܡܐ ܝܠܗ ܫܡܐ، ܡܢܝ ܝܠܗ ܐܝܐ؟ ܗܝܡܢ ܚܕ ܡܠܟܬܐ ܝܗܘܐ، ܝܡܐ ܕܕܘܢܝܐ ܡܘܦܚܝܬܐ ܗܘܐ ܠܗ. ܐܚܢܢ ܠܐ ܝܘܚ ܥܒܕܐ ܠܗ ܐܢܐ ܡܢܕܝܢ̈ܐ. ܩܐ ܒܘܬ ܗܕܟ ܕܪ̈ܒܬܢ ܪܒܐ ܝܠܗ، ܒܨܘܪ̈ܝܬܢ ܪܒܐ ܝܠܗ، ܐܝܢܐ ܠܐ ܡܨܚ ܐܚܟܝ ܒܗܡܙܡܢ ܕܪ̈ܒܬܢ ܒܣܡܚ ܠܗ ܘܒܨܘܪ̈ܝܬܢ ܡܟܡܠܚ ܠܗ. ܡܨܚ ܐܢܐ ܡܢܕܝܢ̈ܐ ܟܠܗ ܥܒܕܚ ܠܗ، ܡܕܪܣܚ ܠܗ، ܒܚܘܒܢ، ܒܚܘܝܕܢ، ܒܓܡܥܬܢ ܠܚܕܕܐ. ܡܘܕܝ ܝܠܗ ܡܢܕܝ ܕܡܓܡܥ ܠܢ؟ ܝܠܗ ܐܬܘܪܝܘܬܢ. ܫܒܘܩ ܡܢ ܐܝܟܐ ܚܝܐ، ܐܝܐ جغرافيا ܕܕܘܢܝܐ ܠܐ ܦܪܫܐ ܠܢ. ܐܝܟܐ ܚܝܐ، ܓܘ ܥܝܪܩ ܐܢ ܚܝܐ، ܓܘ ܣܘܪܝܐ ܕܚܝܐ، ܓܘ ܠܒܢܢ، ܓܘ ܛܐܓܟܣܬܢ، ܓܘ ܐܦܓܢܣܬܢ، ܓܘ ܐܝܟܐ ܕܚܝܐ، ܓܘ ܐܡܪܝܟܐ، ܓܘ ܣܘܝܕܢ، ܚܕ ܡܢܕܝ ܝܠܗ ܕܡܓܡܥ ܠܢ، ܝܘܚ ܐܬܘܪ̈ܝܐ. ܗܘ ܡܢܕܝ، that's it، ܦܪܩ ܠܗ. ܠܝܬ ܚܕ ܡܢܕܝ ܕܦܪܫ ܠܢ. ܚܕ ܡܢܕܝ ܝܠܗ ܕܡܓܡܥ ܠܢ، ܝܘܚ ܐܬܘܪ̈ܝܐ. ܦܠܚܚ ܠܕܐܝܐ، ܦܠܚܚ ܠܠܫܢܢ، ܦܠܚܚ ܠܫܡܢ̈ܐ ܕܒܢܘܢ̈ܢ، ܚܢܐ ܕܝܠܗ ܡܘܬܝܐ ܒܢܘܢ̈ܐ ܡܘܬܒܐ ܠܗ ܡܪܢ ܫܩܠܬܝ ܠܗ. ܐܝܢܐ ܐܢܝ ܕܗܘܐ ܠܗ ܒܢܘܢ̈ܐ، ܚܝܠܐ ܕܐܠܗܐ، ܫܡܢܝܗܝ ܗܡܢ ܕܝܠܗ ܡܬܝܬܘܢ ܠܗ ܫܡܢ̈ܐ ܕܓܢܢ. ܗܘܝܐ ܒܪܝܟܬܐ ܫܢܬ 6713 ܠܟܠܘܟܘܢ. ܐܠܗܐ ܡܪܝ ܚܝܝܟܘܢ ܘܢܛܪ ܘܢܛܪ ܩܐ ܟܠ ܚܕ ܐܬܘܪܝܐ ܕܝܠܗ ܓܘ ܕܘܢܝܐ. ܕܪܚ ܚܟܡܬܐ، حكمة ܓܘ ܬܚܡܢܝܬܢ، ܓܘ ܪܫܢ، ܩܕ ܡܨܚ ܫܩܠܚ ܩܛܝܬ̈ܐ، قرارات ܨܦܝܝ، ܓܘ ܚܝܘܬܢ ܐܝܟ ܐܬܘܪ̈ܝܐ، ܩܕ ܥܒܕܚ خدمة، ܝܢ ܗܝܪܚ ܩܐ ܕܐܗܐ ܐܘܡܬܐ ܕܝܠܗ ܣܢܝܩܬܐ ܠܗܝܪܬܢ. ܐܘܡܬܢ ܣܢܝܩܬܐ ܝܠܗ ܐܠܢ. ܐܠܗܐ ܒܪܟ ܠܘܟܘܢ ܘܒܪܟ ܟܠ ܐܬܘܪ̈ܝܐ ܓܘ ܕܘܢܝܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܝ ܩܫܐ. ܗܕܝܐ ܒܬ ܡܚܙܚ ܠܬܪܝ ܐܣܟܘܠܝ̈ܐ ܡܢ ܡܕܪܫܬܐ ܕܝܘܠܦܢܐ ܡܫܝܚܝܐ ܘܠܫܢܐ ܐܬܘܪܝܐ. ܐܢܝ ܒܬ ܡܩܪܒܝ ܩܬܢ ܚܕ ܕܘܪܫܐ.